ཏེ་ནེ་གཙོ་བོ་ཡེ་ཤུ་ག་ལི་ལི་ཡུལ་ཇོངས་ནེ་ཡོར་དན་ལྩངས་པོའ་ཡོ་ཧ་ནན་ནེ་ཁྲུས་ལེན་ན་ལ་སྐྱོད། ཨིན་ནའང་ཡོ་ཧ་ནན་ནི་ཡེ་ཤུའ་ཁྲུས་ལེན་ཅེས་ནེ་དགག་ཅེས་སི་རྩོན་གྲུས་ཅོ་ཨིན་མོལས། ངའ་ཉེ་རང་ངི་ཁྲུས་སལ་གོ་ཤེས་ཨིན་ནོག། ཏེ་ནེ་ཉེ་རང་ངའེ་ཀ་ཁྲུས་ལེན་ན་ཅིའ་སྐྱོད་དེ་ཨིན། ཡེ་ཤུའི་ཡོ་ཧ་ནན་ལ་མོལས། དག་ས་ངའ་ཁྲུས་ལེན་ཅུག། ཅིའ་ཟེར་ན་འི་ཟུག་ཅོ་ཅེས་པོའེ་ང་དང་ངི་དཀོན་མཆོག་གི་ཐུགས་དགོངས་གྲུབ་ཅུག་ག་ནོག། ཏེ་ནེ་ཡོ་ཧ་ནན་ཁོང་ང་ཁྲུས་སལ་ཅེས་ལ་ཐད། ཁྲུས་སྣམས་ཏེ་ཡེ་ཤུ་ཆུའི་ནང་ནེ་བིང་ང་ཅིག་ནམ་ཁའ་བེད་དེ་ཕུར་གོན་ཞིག་གི་ཚུལ་ལ་དཀོན་མཆོག་གི་ཐུགས་ཉིད་བབས་ཏེ་ཁོང་ངི་ཀ་ཞུགས་ས་ཛད། ཡང་ནམ་ཁའ་ནེ་གསུང་སྐད་ཅིག་གི་མོལས། འི་བོ་ནི་ངའེ་ཅེས་པའེ་བུ་ཚ་ཨིན། ཁྱོ་རང་ཉམ་པོ་ང་མ་ཧྲན་ཏེ་ཐད་པོ་ཨིན།